ອຸດົມໄຊ ສປປ ລາວ ມີດີອະໄລ ແລະ ເລື່ອງລາວດີໆອີກມາກມາຍເກືອບ 10 ຕອນ. ແຕ່ວັນນີ້ຜົມຈະພາໄປດູໜຸ່ມສາວທີ່ຖ້ຳຈອມອອງ ເມືອງໄຊ ແຂວງອຸດົມໄຊ. ຫ້າມຈັບເດີ ໜຸ່ມສາວນ້ອຍເດີ. ຄືທຳມະຊາດນີ້ບໍ່ໄດ້ສັບປະດອນເດີ ຄົນເບິ່ງສັບປະດອນເດີ. และที่นี่คือแหล่งท่องเที่ยวของเมืองไซ แขวงอุดมไซนะ ถ้าเกิดว่าใครมาที่แขวงอุดมไซก็ต้องมาที่นี่นะครับ ถ้ำจองอองครับ ไปเข้าถ้ำจองอองกัน 16 กิโลเมตร เห็นว่ามันมีเกล็ดประกายระยิบระยิบเต็มไปหมดเลยอะ ตอนนี้ผมอยู่ที่ถ้ำจองอองครับ เมืองไซ แขวงอุดมไซครับ จากตัวเมืองเมืองไซนะ ผมเดินทางเข้ามานี่ประมาณสัก 45 กิโลครับ ระหว่างทางเราก็จะเห็นนะ ทางคดเคี้ยวเหมือนผมไปเชียงขวางเลย เส้นทางนี้สวยงามนะ มันจะมีบางเส้นบ้างที่เขาซ่อมแปลงนะ แต่ส่วนใหญ่นี่ก็เดินทางสะดวกครับ มาถึงที่ถ้ำจองอองนะ มันมีประวัติอะไรที่น่าสนใจนะ ลองเข้ามาเบิ่งนะครับ ซึ่งผมเห็นแล้วเนี่ยจะมีตัวต่อตัวแตน พี่เขาบอกมาว่า จองอองเนี่ยคือการนำพาของตัวแตนตัวต่อ แต่ประวัติเป็นมายังไงนี้ไปถามกันเลยດີກວ່າ ໄປ. ອັນນີ້ຈະເວົ້າປະຫວັດຫຍໍ້ໜ້ອຍໜຶ່ງຂອງຖ້ຳຈອມອອງເນາະ. ໂດຍ ໃນເມື່ອກ່ອນຫັ້ນມີພໍ່ເຖົ້າຈວງຜູ້ນີ້ຫັ້ນນະ ລາວເປັນຄົນມັກລ່າເນື້ອຫັ້ນນະ ໄປຍິງໄດ້ຟານໂຕໜຶ່ງເນາະ. ໄດ້ຟານໂຕໜຶ່ງມາແລ້ວກໍປາດຊີ້ນຟານຫັ້ນຍ່າງໄວ້ ແລະບັງເອີນມັນມີແຕ່ສິ່ງເສດເຫຼືອຫັ້ນນະ. ໂດຍ ຕໍ່ນີ້ລະມັກກິນຂອງເສດເຫຼືອຫັ້ນ. ແມ່ນ. ແລະພໍ່ເຖົ້າຈວງຫັ້ນລະມັນມີໝູ່ມັນຜູ້ໜຶ່ງ. ໂດຍ ແລະສອງຄົນຫັ້ນພາກັນຕາມຕໍ່ໂຕນີ້ມາ ມາຈຶ່ງເຫັນຖ້ຳໂຕນີ້. ອໍ ຈຶ່ງເຫັນຖ້ຳໂຕນີ້ ຕາມນຳມາຮອດພຸ້ນແຫຼະ ຮອດວັນຕີນພູຫັ້ນແຫຼະ. ໂດຍ ແລະຈຶ່ງໃສ່ຊື່ວ່າຖ້ຳຈອມອອງ. ຈອມອອງ. ຈອມອອງ ຈອມອອງວ່າພາສາຂະມຸ. ໂດຍ ພາສາກາງອັນຈະເອີ້ນວ່າຖ້ຳຕາມຕໍ່ ຫຼືວ່ານຳຕໍ່ກໍໄດ້. ນຳຕໍ່ ເອີ້ນວ່າຖ້ຳນຳຕໍ່ເນາະ. ໂດຍ ພາສາກາງ ພາສາຂະມຸວ່າຖ້ຳຈອມອອງ. ໂດຍ ໃນເມື່ອນັ້ນນະ ຍາມນັ້ນນະ ພໍ່ເຖົ້າຈວງຈວບຖ້ຳນັ້ນປີ 1910 ພໍ່ເຖົ້າຈວງຈວບຖ້ຳນີ້. ໂອ້ ແທບ 100 ປີໃດ. ເຈົ້າ ເຈົ້າ. ຄວາມເລິກຂອງຖ້ຳນີ້ 16,827 ເມັດ. 16 ກິໂລຫວາ? ເຈົ້າ 16 ກິໂລປາຍ. ໂອ້ ໃຫຍ່ໃດ. ເຈົ້າ. ມັນກວ້າງເລິກ. ເຂົ້ານີ້ ເຂົ້າ 5 ໂມງເຊົ້າ ໄປອອກພຸ້ນກໍ 6 ໂມງແລງ. ໂອ້ ທັງວັນໝົດມື້. ເຈົ້າ. ພີ່ໄດ້ເຂົ້າໄປຫຼືຍັງ? ຮອດອັນເມືອງນາໝໍ້ໄດ໋ ຮອດເມືອງນາໝໍ້. ໄປອີກເມືອງເລີຍ. ເຈົ້າ ເຈົ້າ ຮອດເມືອງນາໝໍ້. ຖາມສອງຄົນນີ້ເຄີຍເຂົ້າໄປຫຼືຍັງ? ເຄີຍເຂົ້າ ສົ່ງພວກຝຣັ່ງ. ທະລຸແລ້ວ. ໄປຕະຫຼອດ ເຈົ້າ ໄປຕະຫຼອດ. ໄປຕະຫຼອດ. ເປັນແນວໃດຂ້າງໃນ? ສວຍເຍີະ ສວຍເຍີະ. ວ້າ ໂອ້ ຢາກເຂົ້າໄປເບິ່ງເລີຍເດ້. ຜູ້ໜຶ່ງກໍພາໄປເບິ່ງ. ດຽວພາໄປເບິ່ງ. ເຈົ້າ ເຈົ້າ. ນີ້ຈາກເມືອງໜຶ່ງ ເມືອງໄຊ ໄປຫາເມືອງນາໝໍ້ເລີຍ. ເຈົ້າ ເຈົ້າ. 16 ກິໂລ. ເຈົ້າ ເຈົ້າ. ຜົມບໍ່ແນ່ໃຈເດີ. 16,827 ເມັດເດ້. 16,300 ຜົມບໍ່ແນ່ໃຈ ທີ່ຄຳມ່ວນມີຖ້ຳແຫ່ງໜຶ່ງ ເຂົາເຈົ້າບອກປະມານ 9 ກິໂລ ອັນນີ້ຈະຍາວກວ່າຫຼືເປົ່າ? 16 ຫຼັກປາຍ. 16 ຫຼັກປາຍ. ເຈົ້າ ເຈົ້າ. ໂອ້ ອັນນັ້ນຄິດວ່າໃຫຍ່ແລ້ວໃດ໋. ອັນນີ້ຄືໃຫຍ່. ອັນນີ້ອັນດັບທີສອງຂອງໂລກ ອັນດັບທີສອງຂອງໂລກ. ອັນດັບທີສອງຂອງໂລກ. ເຈົ້າ ຕາມນັກສຳຫຼວດເພິ່ນມາກວດມາສຳຫຼວດ ເພິ່ນວ່າ ອໍ ອັນດັບທີສອງ ທີ່ໃຫຍ່ທີ່ສຸດຢູ່ໃນເມືອງລາວ. ຂ້າງໃນມີນ້ຳບໍ່? ມີ. ເຮົາຍ່າງໄປ 8 ຫຼັກໄປຈວບນ້ຳ ແລ້ວກິນເລາະນ້ຳໄປອີກ. ມັນມີສອງຖ້ຳ. ມີສອງຖ້ຳຢູ່ໃນນີ້. ອໍ ເຫລອ? ແລະນີ້ນະ ຄືນັກຮຽນຂອງບ້ານຈອມອອງແມ່ນບໍ່? ເຈົ້າ ເຈົ້າ. ເຂົາເຈົ້າແຕ່ງຊຸດນີ້ຄືກະມຸໝົດເລີຍ. ຊຸດຂອງເຜົ່າ. ເປັນຊຸດຂອງເຜົ່າ. ເຈົ້າ ເຈົ້າ. ສະແດງວ່າສ່ວນຫຼາຍຂອງບ້ານຈອມອອງເນີ້ຍເປັນຊົນເຜົ່າກະມຸຫວາ? ເຈົ້າ ເຈົ້າ. ທີ່ນີ້ມີกี่ຊົນເຜົ່າ? ເຜົ່າດຽວ. ມີເຜົ່າດຽວ. ເຈົ້າ ເຈົ້າ. ເພາະສະນັ້ນບ້ານຈອມອອງເນີ້ຍຄືເດັກນ້ອຍທັງໝົດນີ້ເປັນກະມຸໝົດເລີຍ. ເຈົ້າ ເຈົ້າ. ອໍ ໜ້າຮັກເດ້ ດູຊຸດ. ຄຸນເຊື່ອໄໝ ເຂົາເຈົ້າບອກວ່າຊົນເຜົ່າກຶມມຸເນີ້ຍສັງເກດຍັງໄງ? ມີຄົນເຄີຍບອກກັບຜົມວ່າ ສີຂອງກຶມມຸເນີ້ຍເປັນສີລຸ້ງ ເພາະວ່າຖ້າເກີດວ່າເຫັນສີລຸ້ງ ຈະໃຫ້ນຶກເຖິງຊົນເຜົ່າກຶມມຸ. ຄຸນດູຊິ ເປັນສີລຸ້ງເລີຍເດ້ ແລ້ວກໍເປັນເສັ້ນເປັນສາຍ. ໄປ ໄປດູຖ້ຳກັນ. ເຄີຍເຂົ້າໄປແລ້ວຍັງ? กี่ເທື່ອລະ? ສີ່ຫ້າເທື່ອແລ້ວ. ທະລຸເຖິງສຸດເລີຍບໍ່? ເຂົ້າໄປເລິກເທົ່າໃດ? ເລິກມາກທີ່ສຸດເທົ່າໃດ? 800 ເມັດ. ໜ້າກົວບໍ່? ໜ້າກົວ. งั้ນອ້າຍບໍ່ເຂົ້າເລີຍເດີ້. ຕອນນີ້ນະ ປະມານສັກບ່າຍ 2 ອາກາດກຳລັງດີນະ ເຢັນໆ ແຕ່ເຂົ້າມາເລິກໆນີ້ກໍເຢັນຂຶ້ນ ເຢັນຂຶ້ນເລື້ອຍໆເລີຍ. ເຈົ້າ ເຮົາເຂົ້າໄປໃນຖ້ຳໃນຊ່ວງນີ້ນີ້ ຊ່ວງລະດູໜາວ ເຮົາເຂົ້າມາໃນຖ້ຳນີ້ອຸ່ນ. ອຸ່ນ ບໍ່ໜາວ. ຄັນຊ່ວງລະດູຮ້ອນນີ້ ເຮົາເຂົ້າມາພັດເຢັນ. ກໍເປັນໄປໄດ້ໄງ ປັບອາກາດ ປັບອາກາດ. ຊ່ວງໜາວເຂົ້າມາແລ້ວເຢັນ ຊ່ວງຮ້ອນມາແລ້ວອຸ່ນ. ຜົມກໍຍັງນຶກເລີຍວ່າ ຖ້າເກີດເຂົ້າໄປໃນຖ້ຳເລິກໆເນີ້ຍ ມັນໜ້າຈະເຢັນ. ບໍ່ ອຸ່ນໆ ສະບາຍ. ອັນນີ້ແມ່ນແຜນທີ່ຂອງຖ້ຳຈອມອອງເນາະ. ອັນນີ້ຈະແມ່ນສາຍນ້ຳ ສາຍນ້ຳມັນຂຶ້ນມາສາຍນີ້ ຂຶ້ນມາສາຍນີ້ ມາລອດບ່ອນນີ້ ຂຶ້ນມາສາຍນີ້. ອັນນີ້ມັນຖ້ຳບົກ ເຂົາຈະເຂົ້ານີ້ ໄປຮອດ ອັນນີ້ມັນສາມແຍກ. ໄປຮອດນີ້ 800 ເມັດ ຮອດສາມແຍກພໍດີຫຼັກໜຶ່ງ ຈະມີຖ້ຳຕົວໜຶ່ງ. ກັບມານີ້ 800 ເມັດ ຮອດຖ້ຳນ້ຳ ແລະຈາກສາມແຍກມາທາງນີ້ຍັງ 16,827 ເມັດ. ຊອດອັນນີ້ມັນໜ້າຖ້ວມເມືອງນາໝໍ້. ໄປອີກໜຶ່ງເມືອງເລີຍ. ເຈົ້າ ເຈົ້າ. ໂອ້ ເຂົ້າມາ 5 ໂມງເຊົ້າ ອອກນີ້ກໍ 6 ໂມງແລງຮອດນີ້. ໂອ້. ຖ້ຳທີ່ໃຫຍ່ທີ່ສຸດອັນນີ້ນີ້. ນີ້ຄືພູເຂົາໃດ. ເຈົ້າ ເຈົ້າ. ແລະອັນນີ້ຄືທະລຸຂ້າງໃນພູເຂົາ. ເຈົ້າ ເຈົ້າ. ອັນນີ້ມັນຖ້ຳນ້ຳເນາະ ຖ້ຳນ້ຳມັນ ຕົວນີ້ມັນຈະເຂົ້າໄປພ້ອມດຽວ ພູດຽວນີ້. ຂ້າງໃນເປັນຢ່າງນີ້ເລີຍເຫລອ? ດຽວນີ້ມັນຖ້ຳນ້ຳ. ໂອ້ ງາມເນາະ. ອັນນີ້ຄວາມງາມຢູ່ໃນຖ້ຳ. ໄປ ເຂົ້າຖ້ຳຈອມອອງກັນ 16 ກິໂລເມດ. ໂອ້ຍ ຈິງໆ ເຂົາເຈົ້າມີໄຟເດີ້ ແຕ່ເຜອີນວ່າເຮົາມາຕອນທີ່ຟ້າຜ່າແລ້ວໝໍ້ແປງມັນລະເບີດ ໄຟກໍເລີຍບໍ່ມີ. ຈິງໆ ແລ້ວເນຍ ເຂົາເຈົ້າຕິດໄຟໃນແຕ່ລະທາງເດີນນະ ແຕ່ວ່າພີ່ເຂົາອະກໍຕຽມໄຟມາໃຫ້ເຮົານະຮະ. ແຕ່ຖ້າເກີດວ່າຄຸນຢາກເຫັນຄວາມສວຍງາມຂອງຖ້ຳຈອມອອງຈິງໆ ນະ ເທື່ອໜ້າຄຸນມາເອງນະຄັບ ແລ້ວຄຸນກໍ ໂອ້ ໃຫຍ່ນະ. ໂອ້ຍ ເລິກ ເລິກ. ໂອ້ ລອງດູນີ້ ເຈົ້າ ຄຸນເຫັນນະ ນີ້ ເຫັນ ບ່ອນນີ້ເປັນບ່ອນສັກສິດຂອງຖ້ຳຈອມອອງເນາະ ທຸກຄົນມາ ເພິ່ນມາທຸກໆ ບ່ອນນີ້ນີ້. ອໍ ບ່ອນສັກສິດຂອງຖ້ຳຈອມອອງເນາະ. ເຈົ້າຖິ່ນເຈົ້າທ່ານເຈົ້າ ມັນອາດຈະມີນ້ຳຢູ່ພື້ນ ອາດຈະມີນ້ຳ. ໂອ້ ນ້ຳ ເຈົ້າ ເຈົ້າ ກໍລູບໃສ່ນ້ຳ ແລ້ວກໍລູບໃສ່ຫົວເຈົ້າ. ໄດ້ ບ່ອນສັກສິດຂອງຖ້ຳເນາະ ຈະມີບຸນມີໂຊກ ທ້າຍປີເກົ່າເອົາປີໃໝ່ ຈະມີໂຊກມີລາບ. ເຫັນວ່າມັນມີເກລັດປະກາຍລະຍິບລະຍິບເຕັມໄປໝົດເລີຍອະ. ນີ້ຂຶ້ນຢູ່ກັບຈິນຕະນາການເລີຍນະ ເຈົ້າ ວ່າເຮົາຈະເຫັນວ່າເປັນຕົວອະໄລບ້າງນະ. ນີ້ທາງເດີນກໍຈະເປັນຢ່າງນີ້ໄປຕະຫຼອດເລີຍ. ໄປຊອດ. ອໍ ນີ້ເປັນລັກສະນະຢ່າງນີ້ 16 ກິໂລເລີຍເຫລອ? ເຈົ້າ ເຈົ້າ. ບາງບ່ອນກວ້າງກະ 100 ເມັດກໍມີ ບາງບ່ອນກະ 50 ເມັດ ລົງກວ້າງ ລົງສູງ ບາງບ່ອນກະ 80 ເມັດ ບາງບ່ອນກໍ 150 ເມັດກໍມີ ມັນກໍບໍ່ແນ່. ບາງບ່ອນກໍກວ້າງ. ນີ້ຄືຈາກຟ້າມາສູ່ດິນ ມັນຄືຫີນຍ້ອຍມາກັບຫີນງອກ. ເຈົ້າ ເຈົ້າ. ມາເຈີກັນແມ່ນບໍ່? ເຈົ້າ. ອໍ. ແຕ່ວ່າຈະມີ ທາງເດີນຢ່າງນີ້ທຳໄປເຖິງຈັກກິໂລເນຍ? 800 800 ເມັດ. ໂດຍ ທາງເບື້ອງຕົ້ນ ແລ້ວຫຼັງຈາກນັ້ນກໍຈະເປັນທາງເດີນຕໍ່ໄປ. ອັນນີ້ພາສາເທິງເລີຍເອີ້ນວ່າຝ່າມືຕົວນີ້ນະ. ອັນນີ້ຄືຝ່າມື. ເຈົ້າ ເຈົ້າ. ເຫັນລະ. ອໍ ເປັນລັກສະນະເໝືອນມືເນາະ. ແບບນີ້. ເສຍດາຍນະ ຖ້າມາຕອນແບບໄຟທີ່ ເຈົ້າ ເຈົ້າ ທີ່ເປີດໄດ້ເນາະ ເຈົ້າ ຈະເຫັນ ຈະເຫັນໝົດ ພາບ ເຫັນໝົດເລີຍ. ອັນນີ້ຄືເອີ້ນວ່າຄົນຂີ້ອາຍ ອັນນີ້ນະ ມັນເອົາໜ້າເຊື່ອງໄວ້. ອໍ ຄົນຂີ້ອາຍ. ອັນນີ້ເນາະ. ເປັນຄົນແບບເອົາໜ້າຊຸກເຂົ້າໄປກັບໜ້າຜາ. ເອົາໄປເບິ່ງນົມສາວນ້ອຍເນາະ. ອັນນີ້ຫວາ? ເຈົ້າ ເຈົ້າ. ນົມສາວນ້ອຍ. ເປັນຈັ່ງໃດ? ນີ້ ຈຸດນົມສາວນ້ອຍ. ໄຫນລະ? ຢູ່ໃນນີ້. ອໍ ຢູ່ຂ້າງໃນຫວາ? ເຈົ້າ ຂ້າງໃນ. ເປັນນົມສາວນ້ອຍ. ເຈົ້າ ໄປເບິ່ງເດີ້. ເຈົ້າ ເຈົ້າ ກົ້ມຫົວ ກົ້ມຫົວ ຢ້ານຫົວໂດນຫີນເດີ້. ອໍ ນີ້ ຕົວນີ້ຈະເປັນນົມສາວນ້ອຍ. ຕົວນີ້ມັນຈະມີນົມສາວນ້ອຍສອງໜ່ວຍ. ອັນນີ້ຈະເປັນນົມ ເພາະວ່າແມ່ຮ້າງມັນຈະໃຫຍ່ໜ້ອຍໜຶ່ງ ສາວນ້ອຍ. ອໍ ໂດຍ ຫ້າມຈັບເດີ້. ນົມສາວນ້ອຍເດີ້. ແທ້ເລີຍ ນົມສາວນ້ອຍ. ເວລາຝົນຕົກອັນຈະມີນ້ຳຍ້ອຍ. ແຕ່ຊ່ວງນີ້ຝົນມັນຂາດ ຝົນບໍ່ມີ. ອັນນີ້ຄືຊິເອີ້ນວ່າຫົວພະຍານາກຕົວນີ້ນະ ຫົວພະຍານາກ. ຄືເລີຍ ຢ່າງກັບລຳຕົວພະຍານາກນະ ຊ້ອນໄປ. ເອົາຈິງໆນີ້ ສປປ ລາວນີ້ມີອະໄລບາງຢ່າງທີ່ແບບຊ້ອນໄວ້ອີກເຍອະເລີຍ ແລ້ວຈະມາເຈີໄດ້ຍັງໄງເນຍ? ຊຶ່ງເນຍ ເຮົາເດີນເຂົ້າມາພຽງແຄ່ 600 ເມັດ. ເຈົ້າ ຍັງບໍ່ຮອດ. ເຈົ້າ ເຈົ້າ. ແຕ່ທັງໝົດເນຍ 16 ກິໂລ. ເຈົ້າ ເຈົ້າ. ຂ້າງໃນນີ້ຍັງມີອະໄລອີກເຍອະມາກໆເລີຍ. ງາມ ງາມຫຼາຍ ທາງນັ້ນງາມຫຼາຍ. ເອົາໄປທາງນີ້ເລີຍ ໄປທາງນີ້ເລີຍ. ໄປໄດ້ອີກຫວາ? ເຈົ້າ ເຈົ້າ ໄປທາງນີ້. ຜົມນຶກວ່າມັນຕັນ. ອໍ ມັນທະລຸໄປໄດ້ໝົດເລີຍ. ເຈົ້າ ເຈົ້າ. ໂອ້ ພີ່ເຂົາບອກນະ ຖາມຜົມ ຜົມໄມ່ຮູ້ສຶກເລີຍອະ ຂ້າງໃນຈະອຶດອັດແລະໜ້າກົວ ຍິ່ງມືດນະ ແຕ່ເຂົ້າໄປມັນຮູ້ສຶກຍິ່ງໂລ່ງ. ເຂົາບອກວ່າມີປ່ອງອາກາດ ແລ້ວຍິ່ງເຂົ້າໄປຂ້າງໃນ ເຮົາກໍຮູ້ສຶກວ່າອຶດອັດນະ ເຮົາກົວນະ. ທີ່ໄຫນໄດ້ ຕອນເນີ້ຍມັນເໝືອນມີຊ່ອງແອເບົາໆອະ ໄຫຼຜ່ານ ເຮົາກໍຮູ້ສຶກອາກາດມັນສົດຊື່ນ. ແປກ ຜົມວ່າໜ້າຈະມີຊ່ອງອາກາດ ຫຼື ຊ່ອງອະໄລບາງຢ່າງນະ ຂ້າງໃນນີ້. ກົ້ມຫົວ ຢ້ານຫົວໂດນຫີນ. ລະວັງຫົວເດີ້. ສູງມາກ ໂຖງໃຫຍ່ມາກ. ພໍເມື່ອກີ້ມຸດມານະ ແທບຈະຄລານເລີຍເດ້. ອອກມາເຖິງຕົງນີ້ນີ້ໂຖງໃຫຍ່ເລີຍ. ຕົວນີ້ມັນທໍ່ລະບາຍອາກາດເນາະ. ທໍ່ລະບາຍອາກາດ ທີ່ເມື່ອກີ້ຫວາ ຮັບອາກາດເຂົ້າມາ ມີຄວາມຮູ້ສຶກວ່າມັນເຢັນເນາະ ຫາຍໃຈໄດ້ສະບາຍ ຍ້ອນມີທໍ່ ເຮົາຍ່າງໄປ ເຫັນລະ ຍ່າງໄປ 8 ກິໂລກໍມີບ່ອນໜຶ່ງ 8 ໂລມີບ່ອນໜຶ່ງ ທໍ່ລະບາຍອັນນີ້ນະ ຫາຍໃຈໄດ້ສະບາຍ ຍ້ອນມີທໍ່ລະບາຍເຂົ້າມາ. ໂອ້ ຢ່າງນີ້ ຖ້ຳຢ່າງນີ້ມີຕົວຄ້າງຄາວນີ້ເປັນໝື່ນເລີຍຕິ? ມີ ທາງພຸ້ນນີ້ມີ ຕັ້ງສາມແຍກໄປພຸ້ນມີຫຼາຍ. ໂອ້ ສົມມຸດວ່າເຮົາຢູ່ເຖິງຕອນ 5-6 ໂມງແລງນີ້ ຄ້າງຄາວອອກລະຕິ? ເຈົ້າ ເຈົ້າ. ຢູ່ບໍ່ໄດ້ຕິ? ມັນອອກໄປຫາກິນ. งั้นแสดงว่าเราต้องออกจากถ้ำก่อน 6 โมงเด้ ไม่งั้นนะ โดนค้างคาวจิกเด้. ຈຸດໄດໂນເສົາ ຄົນເຖົ້າຜະລິດສີ ໄດໂນເສົາມັນໂຕນີ້ເນາະ ຈະເຫັນເງົາດຳໆ ກໍທີ່ນີ້ ຄົນເຖົ້າອາດຈະເປັນໂຕນີ້ ຄົນເຖົ້າໄດໂນເສົາມັນໂຕນີ້. ໂຕນີ້ຄືຫຍັງ? ຈຸດພະທາດຂາວ ອັນນີ້ນະ ຈຸດພະທາດຂາວ ຂອງທຳມະຊາດແຫຼະ ບໍ່ໄດ້ປັ້ນ ບໍ່ໄດ້ເສີມໃສ່ແຫຼະ ອັນນີ້ນະ. ອັນນີ້ເຂົາເອີ້ນວ່າຈຸດປະຕູໂຊກປະຕູໄຊເນາະ ປະຕູໂຊກປະຕູໄຊ ຈະເຂົ້າໄປນີ້ນີ້ ໃຫ້ມີໂຊກມີໄຊ ຄວາມນັບຄວາມຖືຂອງເຜົ່າເຮົານະ ຂໍ້ນ້ຳສາມຫາຍ ໃຫ້ເຈົ້າປະໃຫ້ຖິ້ມຢູ່ນີ້ ລອດໄປກໍເອົາແຕ່ອັນດີອັນງາມ ອັນຮັ່ງອັນມີ ບໍ່ດີບໍ່ງາມ ໃຫ້ປະໃຫ້ຖິ້ມບ່ອນນີ້ ຄວາມໝາຍເປັນແບບນັ້ນເນາະ ບ່ອນເພິ່ນນັບເພິ່ນຖື. ວັນນີ້ວັນທີ 16 ດ້ວຍເດີ. ທາງໄທກໍອອກເລກເດີ ແລ້ວວັນນີ້ວັນສຸກເດີ ທາງລາວກໍອອກເລກຄືກັນເດີ. ໄປ ໄປເອົາໂຊກເອົາໄຊກັນ. ສາທຸ ສາທຸເດີ ໃຫ້ມີໂຊກມີໄຊ ຊື້ໄດ້ຂາຍໝານ ຄວາມເຈັບຢ່າໄດ້ ຄວາມໄຂ້ຢ່າມີເດີ. ທ້າຍປີເກົ່າເອົາປີໃໝ່ ໃຫ້ມີໂຊກມີໄຊ ມີໂຊກມີລາບ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ອາຍຸໝັ້ນຂວັນຍືນ. ລັບໃຫ້ເຈົ້າໄດ້ເງິນໝື່ນຕື້ນ ໃຫ້ເຈົ້າໄດ້ເງິນແສນ ໃຫ້ເງິນໄຫຼກອງທອງໄຫຼມາ ໃຫ້ລ່ຳໃຫ້ລວຍ ປາດຖະໜາສິ່ງໃດໃຫ້ມັນໄດ້ສິ່ງນັ້ນເດີ. ເຈົ້າຖິ່ນເຈົ້າຖານເບິ່ງລູກເບິ່ງເຕົ້າ ໃຫ້ເຈົ້າເດີນທາງຕະຫຼອດປອດໄພ ຮອດເຮືອນຮອດຊານເດີ. ເຮັດຫຍັງຂາຍລູກປຸກ ຢ່າໃຫ້ຄືນ ໃຫ້ມີໂຊກມີລາບ ຊື້ໄດ້ຂາຍໝານ ໃຫ້ຖືກເລກຫົກໂຕເດ້. ສາທຸ. นี่ผมมาเพียงแค่เศษ 1 ส่วน 20 เองนะ เราเข้ามาไม่บ่ฮอด 800 เมตรนะ จริงๆ แล้วความยาวทั้งหมดเนี่ย 16 กิโลเมตร แล้วก็ยังสามารถเดินต่อไปได้อีกนะ แต่เราไปไม่ถึงจริงครับ เพราะเราจะไปบ่อนอื่นอีก ตามมานะ อันเทื่อหน้าเราจะไปไหนติดตามกันครับ กับช่องไทยลาว Together นะครับ ไปไทยมาลาว ไปไหนไปกัน ไทยลาวไปด้วยกัน สบายดี สวัสดีครับ ไป ลุยต่อ.